ເຍົາວະຊົນຊາຍ 30 ແລ້ວກໍເປັນເຍົາວະຊົນຍິງ 34 ຄົນ. ຕອນນີ້ລູກນາກນະ ລູກນາກທີ່ພ້ອມແລ້ວ ທີ່ເຂົ້າຫ້ອງນ້ຳຫ້ອງທ່າ ທຳທຸລະສ່ວນຕົວເສັດຮຽບຮ້ອຍແລ້ວ ກໍເຂົ້າມານັ່ງຂ້າງໃນເລີຍລູກ ເຂົ້າມານັ່ງຂ້າງໃນເລີຍ. ຕອນນີ້ພະເດດພະຄຸນຫຼວງພໍ່ທ່ານກໍໄດ້ມາລໍພວກເຮົາແລ້ວ. ໂອ້ ມີຜູ້ມີສັດທາໄດ້ແຈກທານເຍອະເລີຍນະ ກໍອະນຸໂມທະນາບຸນ ຖືວ່າເປັນທຳນຽມປະຕິບັດ ເປັນປະເພນີອັນດີງາມຂອງພວກເຮົາ ທີ່ມີການໂປຣຍທານໃນຊ່ວງແຫ່ນາກກໍດີ ຫຼືວ່າຫຼາຍໆຢ່າງ ກໍຈະມີການສະໜຸກສະໜານ ແລ້ວກໍໄດ້ບັນຍາກາດ.